ຄືພິທີມອບເຄື່ອງທາງບໍລິສັດ ເຄເອ ໜຶ່ງ ສອງ ສາມ ຂອງທີ່ທາງພວກເຮົາມີຄວາມຕັ້ງໃຈນະຄັບ ອາດຈະໄມ່ໄດ້ມາກ ໄມ່ໄດ້ມີມູນຄ່າອະໄລທີ່ຈະມາປ່ຽນຊີວິດພວກເຮົານະຄັບ ແຕ່ວ່າພວກເຮົາເອງກໍເດີນທາງມາໄກນະຄັບ ເພື່ອທີ່ຈະມາມອບໃຫ້ເລັກໆນ້ອຍໆນະຄັບ ເພື່ອເປັນສິນນ້ຳໃຈນະຄັບ ເພື່ອຢາກເຫັນລອຍຍິ້ມຂອງຄົນທີ່ເຮົາຮັກນະຄັບ ເພາະວ່າຄອບຄົວບາງທ່ານນະຄັບ ກໍໄດ້ໄປທຳງານຢູ່ກັບພີ່ເຂົາ ທີ່ທາງບໍລິສັດ ເອເຄ ເນາະ ຈາກປະເທດໄທເນາະ ໄດ້ນຳເຄື່ອງຈຳນວນຫຼາຍຊະ ມາຊ່ວຍເນາະ ຊ່ວຍເຫຼືອພໍ່ແມ່ປະຊາຊົນຢູ່ໃນບ້ານສະຂຶນພວກເຮົານີ້ເນາະ. ອັນນີ້ມັນສະແດງເຖິງຄວາມສາມັກຄີຮັກແພງເນາະ ອັນເປັນປຶກແຜ່ນແໜ້ນໜາເນາະ ລະຫວ່າງໄທລາວພວກເຮົາ ຫຼືວ່າລາວໄທເນາະ ພວກເຮົາມີຄວາມສາມັກຄີແໜ້ນໜາເນາະ ຈຶ່ງສາມາດເກີດມີພິທີມອບເຄື່ອງໃນຄັ້ງນີ້. ສະບາຍດີພໍ່ແມ່ພີ່ນ້ອງ FC ທຸກຄົນທຸກຄົນ ມື້ນີ້ໄດ້ມີໂອກາດໄດ້ມາຮ່ວມງານພໍ່ແມ່ພີ່ນ້ອງມາຈາກຝັ່ງໄທນະພີ່ນ້ອງ ໄດ້ມາບໍລິຈາກເຄື່ອງຝັ່ງລາວ ຫຼືວ່າມາມອບເຄື່ອງໃຫ້ກັບພໍ່ແມ່ປະຊາຊົນ. ອັນນີ້ກໍຄືຢູ່ບ້ານສະຂຶນເໜືອເດີ ທຸກຄົນ ເມືອງຈຳພອນ ແຂວງສະຫວັນນະເຂດ. ອັນນີ້ກໍເປັນໂຮງທານ ຫຼືວ່າເປັນຫຍັງຂອງເຈົ້າພາບເພິ່ນຫັ້ນນະທຸກຄົນ ເປັນໄອສະຄຣີມ ຫຼືວ່າກະແລັມຫັ້ນນະ ຢູ່ທາງບ້ານເຮົາຫັ້ນແຫຼະ. ອັນນີ້ກໍຄືບຸນສົ່ງເລາະກິນຫຼັກ 35 ຫຼືວ່າບຸນສົ່ງ ແຟນເພຈບຸນສົ່ງເລາະກິນຫັ້ນນະ ເພິ່ນວ່າເພິ່ນມາຂາຍກະແລັມນຳ. ມື້ນີ້ຄືວ່າມີເຈົ້າພາບເພິ່ນເໝົາກະແລັມ ແມ່ນເຈົ້າພາບມາແຕ່ຝັ່ງໄທແຫຼະທຸກຄົນ. ອັນນີ້ຄືບັນຍາກາດໃນງານທຸກຄົນ. ໂອ້ ບັນຍາກາດເພິ່ນກຳລັງກະກຽມງານທຸກຄົນເອີຍ ເພາະວ່າເຈົ້າພາບເພິ່ນກຳລັງຊິເດີນທາງມາແຕ່ຝັ່ງໄທແຫຼະ ອີກຈັກໜ້ອຍເພິ່ນຮອດ ເພິ່ນກໍຈະໄດ້ມອບເຄື່ອງມອບຂອງໃຫ້. ອັນນີ້ຢູ່ວັດບ້ານສະຂຶນເໜືອເດີທຸກຄົນເດີ. ວັດເພິ່ນກໍວ່າໃຫຍ່ເດີທຸກຄົນ ງາມເດ້ວັດບ້ານນີ້ນະ. ກຳລັງຕຽມທຸກຄົນ ໄປ ຖ້າໄປລຸ້ນໄປເບິ່ງນຳກັນວ່າເພິ່ນມາຈາກໄທນະ ເພິ່ນມາກັນແບບໃດ ມາກັນຈັກຄົນ ມາມອບເຄື່ອງບໍລິຈາກ ເຄື່ອງຊ່ວຍເຫຼືອ. ຂາຍດີອີ່ຫຼີ ຂາຍດີອີ່ຫຼີ ຄົນຂາຍດີຂະໜາດເລີຍ. ທີມງານຢູ່ໄທທີ່ວ່າເພິ່ນເດີນທາງມາຈາກປະເທດໄທ ເພິ່ນມາຮອດແລ້ວເດີທຸກຄົນເດີ. ໂອ້ຍ ພຸ້ນນະທຸກຄົນ ອັນນີ້ກໍຄືພີ່ນ້ອງທາງປະເທດໄທເພິ່ນໄດ້ມາແຈກເຄື່ອງຂອງ ແຈກເຄື່ອງແຈກຂອງໃຫ້ພໍ່ແມ່ພີ່ນ້ອງຊາວລາວວ່າຊັ້ນຊະ. ເວົ້າລວມກໍຄືພີ່ນ້ອງຊາວເມືອງຈຳພອນ ບ້ານສະຂຶນນະທຸກຄົນ. ນີ້ກຳລັງຕຽມ ອັນນີ້ກໍກຳລັງຕຽມຂອງຂວັນຕ້ອນຮັບຫັ້ນນະພີ່ນ້ອງ. ອັນນີ້ກໍເຫັນນະ ເປັນແພຕາໂລນີ້ ຄືເປັນວັດທະນະທຳລາວ ເປັນຮີດຄອງປະເພນີວັດທະນະທຳລາວ ກໍຄືມີພວງມາໄລ ມີພວງມາໄລ ແລ້ວກໍມີແພຕາໂລໃນຂ້ອງຄໍ. ວ້າວ ສຸດຍອດນະ. ອັນນີ້ກໍຄືເຄື່ອງບໍລິຈາກນະທຸກຄົນ ທີ່ວ່າເພິ່ນເອົາມາບໍລິຈາກ. ໂອ້ ພິລຶກຫຼາຍອີ່ຫຼີອັນນີ້. ໂອ້ ອໍ ຄົບໝົດທຸກອັນທຸກແນວເດີທຸກຄົນເດີ. ນີ້ ອັນນີ້ກໍແມ່ນໝົດນີ້ນະ ໝີ່ນີ້ ຕົວໝີ່ນີ້ກໍແມ່ນນີ້ ເປັນແກັດ ເປັນແກັດ ເປັນແກັດເລີຍ ໄດ້ລຽນ. ຫຼາຍແຮງອີ່ຫຼີ ສຸດຍອດ ສຸດຍອດ. ອັນນີ້ຄືໄວໄວ ບະໝີ່ກຶ່ງສຳເລັດຮູບ ແລ້ວກະມີເຄື່ອງບໍລິໂພກຕ່າງໆນະທຸກຄົນ ເປັນອັນນ້ຳມັນ ເປັນອີ່ຫຍັງ ເປັນເຂົ້າໜົມ ເປັນຜົງຊູລົດ ແປ້ງນົກ ແປ້ງນົວນະທຸກຄົນເອີຍ. ໂທ້ ທຸກຄົນເອີຍ. ຄືເພິ່ນມາແຕ່ຝັ່ງໄທທຸກຄົນ. ຄືພີ່ນ້ອງເພິ່ນມາຈາກຝັ່ງໄທທຸກຄົນ. ເກັ່ງ ຫຼໍ່ມາກເລີຍຄ່ະ. ອັນນີ້ກໍຄືພີ່ນ້ອງເພິ່ນມາຈາກຝັ່ງໄທ ທີ່ວ່າເພິ່ນມາບໍລິຈາກຂອງນະທຸກຄົນ. ສະບາຍດີ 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 ສະບາຍດີ. ໂອ້ ດີໃຈແທນເພິ່ນເນາະ. ດີໃຈແທນ. ແມ່ນໆ. ໂອ້ ເປັນຈັ່ງໃດ ມາຢ້ຽມທາງປະເທດລາວມ່ວນບໍ່? ອັນນີ້ຄືພີ່ນ້ອງທາງໄທ. ສະບາຍດີ ສະຫວັດດີຄັບ. ໂອ້ ພີ່ນ້ອງເພິ່ນມາທາງຝັ່ງໄທທຸກຄົນເລີຍມາ. ການລໍຄອຍເນາະ. ໂອກາດຕໍ່ໄປກາບຮຽນເຊີນທ່ານ ປານີພອນ ເຮືອງປັນຍາ ມາປະຈຳ ເພື່ອເປັນຈັດຕັ້ງພິທີ. ສະບາຍດີ ສະບາຍດີ. ໂດຍ. ພາສາໄທເພິ່ນກໍວ່າສວຍແລ້ວເນາະ ບ້ານເຮົາວ່າງາມ ງາມ. ສວຍ ສວຍກັບງາມກໍຄືກັນນັ້ນລະ. ໂອ້ ສະບາຍດີທ່ານ. ໂດຍ ໂອ້ຍ. ນະ ພີ່ນ້ອງເພິ່ນວ່າມ່ວນເດ້. ໂອ້ ອັນນີ້ຕັ້ງພີ່ນ້ອງຝັ່ງໄທທຸກຄົນເອີຍ ທີ່ວ່າເພິ່ນມາ ອະນຸຍາດເດີ ນ້ຳເຢັນມາ. ເພິ່ນມາມອບຂອງໃຫ້ພີ່ນ້ອງ ພີ່ນ້ອງຊາວສະກຶນເໜືອເຮົາ. ແມ່ນ ເວົ້າລວມໆກະພີ່ນ້ອງຊາວລາວນີ້ແຫຼະ ທີ່ວ່າເພິ່ນມາ. ເພິ່ນພົບນ້ຳໃຈມັນ ຖືວ່າຫຼາຍພໍສົມຄວນໃດ໋. ແມ່ນ ບໍ່ພອນເຈົ້າເຫັນແລ້ວບໍ່ຂອງ? ເຫັນແລ້ວ ໂອ້ໂຫ ຫຼາຍແທ້ຫຼາຍວ່າເດ້ທຸກຄົນເດີ. ເຈົ້າຄືເຮັດງາມແທ້ບຸນສົງ. ແພ້ເຈົ້າມັນຊິຂວະແລ້ວຂ້ອຍວ່າ ເຈົ້າຫາດເຂົ້າໃໝ່ແດ່ເດີ. ຮຽນທ່ານ ອຳນວດ ເບືອມະນີ ຄະນະປະຈຳພັກເມືອງ. ແມ່ນ ປະທານນານາສານຊາດເມືອງ. ອັນນີ້ກໍຄື ຜູ້ຊີ້ນຳກຸ່ມບ້ານທີ 10 ສະມາຊິກສະພາປະຊາຊົນແຂວງ ປະຈຳເຂດເລືອກຕັ້ງເມືອງຈຳພອນ ທີ່ເຄົາລົບນັບຖື. ຮຽນທ່ານ ຕອກ ໂລດຕະເສນ ເລຂານາຍບ້ານທີ່ນັບຖື. ຂໍສະແດງຄວາມເຄົາລົບ ແລະ ນັບຖືຮັກແພງມາຍັງບັນດາທ່ານແຂກທີ່ມີກຽດ ທ່ານຍິງທ່ານຊາຍ ຕະຫຼອດຮອດພໍ່ແມ່ປະຊາຊົນທີ່ເຂົ້າຮ່ວມໃນພິທີຄັ້ງນີ້ທີ່ນັບຖື ແລະ ຮັກແພງ. ໂດຍປະຕິບັດຕາມວາລະ ຂ້າພະເຈົ້າຊື່ ປານີພອນ ເຮືອງປັນຍາ ເຊິ່ງໃນນາມຕາງໜ້າໃຫ້ແກ່ອົງການຈັດຕັ້ງທຸກພາກສ່ວນ. ອັນນີ້ຄືເຄື່ອງອັນທີ່ວ່າເພິ່ນອັນນັ້ນ ມາ ຊ່ວຍເຫຼືອ ບໍລິຈາກເນາະ ຊ່ວຍເຫຼືອ ໃນພິທີຄັ້ງນີ້ ເຊິ່ງວາລະໃນພິທີ ຫຼາຍແຮງອີ່ຫຼີເດີທຸກຄົນເອີຍ. ວາລະທີໜຶ່ງ ແມ່ນເປັນການປະກອບຄຳເຫັນກ່ຽວກັບຈຸດປະສົງຂອງການມອບ ເຊິ່ງແມ່ນທ່ານ ທະນະພັນ ໃຈໃສ ຈາກບໍລິສັດ KA 2018 ເທຣດດິ້ງ ຈາກປະເທດໄທ. ເປັນ ໂທ ອີ່ແມ່ກໍມາ. ໂອ້ຍ ສະບາຍດີ. ອັນນີ້ຄືແມ່ບ່າວຕົ້ນເດ້ທຸກຄົນເດ້. ໂຕກໍຍັງງາມຢູ່ຄືເກົ່າ. ໂອ້ ອັນນັ້ນຜູ້ໃດແດ່ຈື່ໄດ້ ຜູ້ນັ້ນນະ ນາງເອກເຮົາໄດ້ນະ. ຜູ້ໃດແດ່ຈື່ໄດ້ທຸກຄົນເອີຍ. ອັນນີ້ແມ່ນ້ອງຄຳຫຼ້າເດ້ທຸກຄົນເດີ. ແລ້ວບາງຄົນວ່າ ໂອ້ຍ ບໍ່ເຫັນໄປຫຼິ້ນນຳເພິ່ນ ເພາະວ່າ ບໍ່ຄ່ອຍມີ. ອໍ ໄດ້ ໄດ້ ມື້ໜ້າເດີແມ່ເດີ ມື້ໜ້າເດີ ມື້ໜ້າເດີ. ຈັ່ງໜຶ່ງເນາະ. ແມ່ຄິດຮອດພວກເຈົ້າເດີ. ໂດຍ ໂດຍ ໄດ້ຍິນເພິ່ນວ່າເພິ່ນຊິມາຢູ່ເດ້. ໂດ ພວກລູກຄືມາຂີ້ຄຸຍແທ້. ຈັ່ງວ່າ ຈັ່ງວ່າ ຈັກມື້ໃດເພິ່ນຈັ່ງຊິມາ ຍັງວ່າ ເພິ່ນວ່າເພິ່ນຊິມາຢູ່ ຜູ້ໄທ ອັນນີ້ກໍຄືພີ່ນ້ອງຊາວບ້ານສະຂຶ້ນເໜືອ ທຸກຄົນທີ່ວ່າມາລໍຕ້ອນຮັບຄະນະມາຈາກປະເທດໄທ ທີ່ວ່າມາມອບເຄື່ອງ ແມ່ນມີຈຳນວນ 360 ຊຸດ ແລະ ມີໝີ່ແກັດໃຫຍ່ 50 ແກັດ. ເປັນສິ່ງຂອງທີ່ທາງພວກเรามีความตั้งใจนะครับ อาจจะไม่ได้มาก ไม่ได้มีมูลค่าอะไรที่จะมาเปลี่ยนชีวิตพวกเรานะครับ แต่ว่าพวกเราเองก็เดินทางมาไกลนะครับ เพื่อที่จะมามอบให้เล็กๆน้อยๆนะครับ เพื่อเป็น ສິນນ້ຳໃຈนะครับ ເພື່ອຢາກເຫັນຮອຍຍິ້ມຂອງຄົນທີ່ເຮົາຮັກนะครับ ເພາະວ່າຄອບຄົວບາງທ່ານนะครับ ກໍໄດ້ໄປທຳງານຢູ່ກັບພີ່ເຂົາนะครับ ພີ່ເຂົາກໍດູແລເປັນຢ່າງດີนะครับ ກໍເລີຍຢາກຕອບແທນໝູ່ບ້ານนะครับ ຊຶ່ງຄັ້ງນີ້นะครับ ອາດຈະເລັກໆນ້ອຍໆนะครับ ແຕ່ຄັ້ງຕໍ່ໄປຜົມເຊື່ອວ່າພີ່ເຂົາนะครับ ຖ້າເຫັນແບບນີ້ແລ້ວຄັບ ຮູ້ສຶກວ່າມີການຕ້ອນຮັບທີ່ອົບອຸ່ນຂະໜາດນີ້นะครับ ຜົມວ່າປີໜ້າພີ່ເຂົາຄົງມາອີກ ເຊື່ອໄໝຄັບ? ໃຄເຊື່ອຍົກມືຂຶ້ນ. นะครับ ມີພະຍານนะครับ ດຽວພີ່ເຂົາຄົງມາອີກนะครับ ແລະ ພວກເຮົາເອງກໍຍິນດີนะครับ ທີ່ຈະໄດ້ມາຕອບແທນนะครับ ວັນນີ້ກໍຂໍຂອບຄຸນທຸກຄົນนะครับ ທີ່ມາຕ້ອນຮັບ ແລະ ກໍຮູ້ສຶກເປັນກຽດມາກนะครับ ນີ້ກໍຂໍຂອບຄຸນມາກຄັບ ຂອບຄຸນຄັບ. ຂອບໃຈຫຼາຍໆເດີ. ກໍມ່ວນເນາະ ລູກໄປຢືນ ໄປຢືນ ໄປພຸ້ນນະ ໄປເບິ່ງ. ຂອບຄຸນຫຼາຍໆ. ໄປຈັບໃຫ້ເພິ່ນ ແລ້ວເນາະ. ມອບໃບສັນລະເສີນ ຫຼືວ່າໃບກຽດຕິຄຸນນັ້ນແຫຼະທຸກຄົນ. ເຈົ້າ ສະບາຍດີຕອນສວຍໆເນາະ. ເຈົ້າ ກ່ອນອື່ນຮຽນທ່ານ ລຳດວນ ເມືອງມະນີ ຄະນະປະຈຳພັກເມືອງ ປະທານແນວລາວສ້າງຊາດເມືອງ ທັງເປັນ ສສ ເນາະ ປະຈຳເມືອງຈຳພອນເນາະ ສສກ ປະຈຳເມືອງຈຳພອນ ແລະ ຂໍຮຽນທາງຄະນະ ຫຼືວ່າທີມງານຂອງບໍລິສັດ AK ເນາະ ທີ່ໄດ້ມາໃນພິທີມອບຮັບເຄື່ອງມື້ນີ້ ແລະ ກໍຂໍສະແດງຄວາມນັບຖືຮັກແພງມາຍັງການນຳຂອງບ້ານເນາະ ເລຂາໜ່ວຍພັກ ນາຍບ້ານ ອົງການປົກຄອງບ້ານ ຕະຫຼອດຮອດພໍ່ແມ່ປະຊາຊົນທຸກທົ່ວໜ້າເນາະ ທີ່ໄດ້ມາຮ່ວມໃນພິທີມອບເຄື່ອງໃນຄັ້ງນີ້. ຂ້າພະເຈົ້າຕາງໜ້າໃຫ້ການນຳຂອງເມືອງ ມີຄວາມຮູ້ສຶກພາກພູມໃຈເປັນຢ່າງຍິ່ງ ທີ່ໄດ້ຮ່ວມເນາະ ໄດ້ເຂົ້າມາຮ່ວມໃນພິທີມອບຮັບເຄື່ອງໃນຄັ້ງນີ້ເນາະ ທີ່ທາງບໍລິສັດ AK ເນາະ ຈາກປະເທດໄທເນາະ ໄດ້ນຳເຄື່ອງຈຳນວນຫຼາຍມາຊ່ວຍເນາະ ຊ່ວຍເຫຼືອພໍ່ແມ່ປະຊາຊົນຢູ່ໃນບ້ານສະຄືນພວກເຮົານີ້ເນາະ. ອັນນີ້ມັນສະແດງເຖິງຄວາມສາມັກຄີຮັກແພງເນາະ ອັນເປັນປຶກແຜ່ນແໜ້ນໜາເນາະ ລະຫວ່າງໄທລາວພວກເຮົາ ຫຼືວ່າລາວໄທເນາະ ພວກເຮົາມີຄວາມສາມັກຄີແໜ້ນໜາເນາະ ຈຶ່ງສາມາດເກີດມີພິທີມອບເຄື່ອງໃນຄັ້ງນີ້ເນາະ ຍ້ອນດ້ວຍຄວາມເປັນຫ່ວງເປັນໃຍເນາະ ຄວາມສາມັກຄີຮັກແພງເນາະ ເຊິ່ງວ່າປະຫວັດຄວາມເປັນມາກະຊິຍາວເນາະ ແຕ່ວ່າຂ້າພະເຈົ້າຂໍເວົ້າວ່າ ສຳລັບວາລະສຸດທ້າຍນີ້ ຂໍຮຽນເຊີນທ່ານນາຍບ້ານ ພ້ອມດ້ວຍຄະນະທີມງານທາງບໍລິສັດ KA ເນາະ ຈາກປະເທດໄທ. ໄດ້ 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 ເຂົ້າໂລດ ເຂົ້າຫຼາຍກໍໄດ້. ນີ້ຄືພິທີມອບເຄື່ອງທາງບໍລິສັດ KA. ໜຶ່ງ ສອງ ສາມ ຖ່າຍໄປເລື້ອຍໆເດີ. ຍິ້ມນຳແດ່ ບໍ່ຮ້ອນແດດດອກ. ໜຶ່ງ ສອງ ສາມ. ຫຼາຍ ບາຍ ບາຍບາຍ ໄດ້ ດຽວໄປເຈີກັນຄືນສຸດທ້າຍ.